မႂ်ႇသုင်ၶႃႈ။ ၽိုၵ်းလၢတ်ႈၵႂၢမ်းထႆး EP 14 တွၼ်ႈ ဢွၵ်ႇၶၢဝ်းတၢင်း။ ဢွၵ်ႇၶၢဝ်းတၢင်း ออกเดินทาง ၵႂႃႇတၢင်ႇဝဵင်း ဢမ်ႇၼၼ် ၵႂႃႇသေဝဵင်းဝဵင်း မိူၼ်ၸိူင်ႉဝႃႈ ၵႂႃႇၼမ်ႉၸၢင် ၵႂႃႇပၢင်လူင် ၵႂႃႇဝဵင်းလၢႆးၶႃႈ ၸိူင်ႉၼႆၶႃႈၼႃႇ။ ၵႂႃႇတၢင်ႇဝဵင်း ไปต่างจังหวัด ၵႂႃႇၼွၵ်ႈမိူင်း မိူၼ်ၸိူင်ႉဝႃႈ လုၵ်ႉမိူင်းမၢၼ်ႈသေ ၵႂႃႇမိူင်းထႆး ဢမ်ႇၼၼ် ၵႂႃႇမိူင်းသိင်ႇၵပူဝ်ႇ ၵႂႃႇမိူင်းမႃႇလေးသျႃး ၸိူင်ႉၼႆၶႃႈၼႃႇ။ ไปต่างประเทศ ၵူၼ်းၶပ်းလူတ်ႉၶိူင်ႈႁပ်ႉၸၢင်ႈ วินมอไซค์ ၵႃးႁပ်ႉၸၢင်ႈ ဢမ်ႇၼၼ် ႁွင်ႉဝႃႈ တႅၵ်ႉသီႇ แท็กซี่ ႁႄႉလူတ်ႉ ဢမ်ႇၼၼ် ႁႄႉၵႃး โบกรถ ႁႄႉၵႃးၶၢင်ႈတၢင်း โบกรถข้างทาง ႁူဝ်မဝ်း เวียนหัว မဝ်းၵႃး เมารถ ႁၢၵ်ႈဢွၵ်ႇမႃး อาเจียนออกมา ယႃၼူမ် ยาดม ယႃၵႄႈမဝ်းၵႃး ยาแก้เมารถ ၶၢတ်ႈလူတ်ႉ ဢမ်ႇၼၼ် ၶၢတ်ႈၵႃးတင်းလမ်းၼႃႇၶႃႈ။ เหมารถ ၶၢတ်ႈၵႃး เช่ารถ เดินเท้าไปอีกนิดนึง ပႆတၢင်းၵႂႃႇထႅင်ႈဢိတ်းၼိုင်ႈ။ ႁႃတီႈလိုဝ်ႈ หาที่พัก ႁႃႁွင်ႈၶၢတ်ႈယူႇ หาห้องเช่า ႁႃတီႈၶၢတ်ႈယူႇ หาหอพัก ငဝ်ႈတၢင်း တီႈဢၼ်တႄႇၸႃႉဢွၵ်ႇတၢင်း ต้นทาง ထိုင်ၶိုင်ႈတၢင်းယဝ်ႉ ถึงครึ่งทางแล้ว ၵႂၢင်တၢင်း หลงทาง သုမ်းၶၢဝ်းယၢမ်း เสียเวลา ၸွင်ႇၵႂႃႇၽၢႆႇႁၢင်ႈလူဝ်ႇတတ်ႉၶႃႈ။ ผ่านโลตัสไหมครับ ပူၼ်ႉလူဝ်ႇတတ်ႉမႃးယဝ်ႉၶႃႈ။ เลยโลตัสมาแล้วครับ ၶႃႈၵႂၢင်တၢင်းဢေႃႈ။ ผมหลงทางครับ ဢမ်ႇတွင်းတၢင်းမိူဝ်း။ จำทางกลับไม่ได้ ယိူင်းမၢႆပၢႆတၢင်း จุดหมายปลายทาง တိုၵ်ႉၵႆယူႇ ยังไกลอยู่ ၸမ်ထိုင်ႁူင်းလိုဝ်ႈသဝ်းယဝ်ႉၶႃႈ။ ใกล้ถึงโรงแรมแล้วครับ တိူၵ်ႈၶူဝ်းၶွင်ၶႃႈ။ กระเป๋าเดินทางของผม သုတ်းယဝ်ႉၶႃႈ။ ယိၼ်းၸူမ်းၶွပ်ႈၸႂ်ထိုင် ၽူႈၸဵၼ်ၶဝ်ႈမႃးပၼ်ဢဵၼ်ပၼ်ႁႅင်း မႃးၵူတ်းလၢႆႉ ၵူတ်းသျႄး ၵူႈၵေႃႉၶႃႈ။ မႂ်ႇသုင်ၶႃႈ။ ၸုပ်ႉၸုပ်ႉ မွၼ်းမွၼ်း။ မႂ်ႇသုင်ၶႃႈ။ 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 ၽိုၵ်းလၢတ်ႈၵႂၢမ်းထႆး EP 14 တွၼ်ႈ ဢွၵ်ႇၶၢဝ်းတၢင်း။